ທຳດີເທື່ອລະເລັກເທື່ອລະນ້ອຍ, ຝຶກຈິດໃຈຂອງເຮົາໃຫ້ຢູ່ໃນບຸນໃນກຸສົນ. ບຸນມີໄດ້ເປັນນາຍໃຊ້ເພິ່ນ, ຄັນວ່າບຸນບໍ່ໃຫ້ ເຂົາຊິໃຊ້ຕັ້ງແຕ່ເຮົາເດ້. ບຸນມີໄດ້ເປັນນາຍໃຫ້ເຂົາເພິ່ງພຸ້ນນາ, ຄັນແມ່ນບຸນບໍ່ພ້ອມແສນຊິດີ້ນກະເປົາດາຍເດ້ພີ່ນ້ອງເອີຍເນາະ. ເຮົາສ້າງບຸນສ້າງກຸສົນເອົາໄວ້, ເພິ່ນວ່າ ບໍ່ມີເງິນລ້ານ, ບໍ່ມີບ້ານຫຼັງໃຫຍ່, ຫາກເຮົາມີຄວາມພໍພຽງ ພໍໃຈ, ຊີວິດຂອງເຮົາກໍຢູ່ໄດ້ສະບາຍໆ ຢ່າງມີຄວາມສຸກ. ຊີວິດມີຂຶ້ນມີລົງ ເປັນເລື່ອງປົກກະຕິທຳມະດາ. ເພາະສະນັ້ນ ໃຫ້ເຮົາຢູ່ໃນສິນໃນທຳ, ຢູ່ໃນຄອງຂອງ ຮີດຄອງປະເພນີຂອງເຮົາ, ເຮົາຢູ່ສະບາຍໆ ຢູ່ພໍດີພໍພຽງກັບເຮົາ, ຢູ່ມີໄດ້ມີເປັນນີ້. ເພິ່ນວ່າ ການເກີດເປັນມະນຸດສຸດແສນຍາກ, ແຕ່ຖ້າຫາກທຳດີກໍມີຜົນເດ້. ປະພຶດດີ ມີທຳປະຈຳຕົນ, ຊິມີຄົນມີຄ່າ, ຊິເປັນຄົນມີຄ່າຫາປະມານບໍ່ໄດ້ເລີຍ. ສະນັ້ນນີ້ ເຮົານີ້ເກີດຂຶ້ນມາແລ້ວເນາະ, ເກີດຂຶ້ນມາເປັນຄົນເປັນມະນຸດແລ້ວ, ສ້າງຄຸນງາມຄວາມດີໃຫ້ມີຄຸນຄ່າ, ຊີວິດຂອງເຮົາໃຫ້ມີຄ່າ. ແມ່ນບໍ່ມີເງິນລ້ານເງິນແສນ, ບໍ່ມີບ້ານຫຼັງໃຫຍ່, ແຕ່ເຮົາມີຄຸນງາມຄວາມດີ, ມີບຸນບາລະມີເປັນສິ່ງທີ່ສຳຄັນ ຜູກເອົາໄວ້ກັບຈິດກັບໃຈເຮົາ, ໄປຢູ່ໃສເຮົາກໍສະບາຍສະບາຍ, ມີຄວາມສຸກຄວາມຈະເລີນ. ດ້ວຍບຸນກຸສົນທີ່ຂ້າພະເຈົ້າໄດ້ຕັ້ງໃຈທຳແລ້ວ, ຂໍບຸນກຸສົນນັ້ນຈົ່ງເກີດມາເປັນບຸນບາລະມີ ເປັນທີ່ເພິ່ງຂອງຂ້າພະເຈົ້າເຖີດ. ບຸນບໍ່ຄາດໄດ້ແສນຊິຫ້ອມກະຈຳຫ່າງເດີ, ບຸນຄາດໄດ້ແສນຊິວິ້ນກະເບືອນມາຫາ. ສະນັ້ນເຮົາຕ້ອງສ້າງບຸນບາລະມີ. ເພິ່ນວ່າການເວລາທີ່ຜ່ານໄປ ຜ່ານໄປ ພູເຂົາດິນຍັງສະຫຼາຍໄປເປັນດິນ. ສະນັ້ນສັງຂານຂອງມະນຸດ ແລະ ສັດໂລກທັງຫຼາຍຍ່ອມມີຄວາມເສື່ອມສະພາບໄປຕາມການເວລາ. ເຮົາມອງເຫັນຂໍ້ທຳຂໍ້ນີ້ແລ້ວໄປ, ຢ່າປ່ອຍເວລາໃຫ້ມັນລ່ວງພົ້ນຜ່ານໄປຊື່ໆເດີ, ແຕ່ລະມື້ ແຕ່ລະມື້ນີ້ເດີ. ເພາະວ່າບາບກຳແມ້ພຽງນ້ອຍນິດ ກະຍັງເປັນພິດໄດ້ມາກມາຍ. ປະສົບການທີ່ຜ່ານມາຄົງສອນເຮົາໃຫ້ເຂົ້າໃຈດີໃນເລື່ອງການກະທຳຂອງເຮົາ ວ່າມັນຜິດພາດໝ່ອງໃດ, ມັນດີໝ່ອງໃດ, ມັນພາເຮົາຕົກຕ່ຳໝ່ອງໃດ, ມັນພາເຮົາຈະເລີນໝ່ອງໃດ, ເຮົາກໍຈື່ໄດ້ແລ້ວນີ້ເນາະ, ປະສົບການທີ່ຜ່ານມາ. ສະນັ້ນມື້ນີ້ວັນນີ້ຂໍໃຫ້ບຸນຂອງເຮົານີ້ເຕັມປ່ຽມໄປດ້ວຍການປະຕິບັດຢູ່ໃນສິນໃນທຳ, ສ້າງຄຸນງາມຄວາມດີ, ສ້າງຄວາມດີວັນລະນິດ ວັນລະນິດ, ຊີວິດຂອງເຮົາກໍແຈ່ມໃສຂຶ້ນເດີ. ໂມທະນາສາທຸກັບບຸນ, ສາທຸ.